အီလၢခၢၣ်ပယါထဲခၢၣ်စး ဝါသိမိၢ်သုးလၢခွံလၢယၤ ဂုတ်ထဲလၢခဲအဂၤ ထဲပဒိၣ်နီၣ် အကံၢ်စိၣ်စၢဂီၤ မုၢ်ဆၣ်လၢနံၤအီၤနီၣ် အဝ့ၢ်ဒံးမၤအါလီၤအသုးလၢအဂၤ တဲဝဲဖူလိဝ့ၢ်အီၤနီၣ်အကၠီ UWSA မူဒါလၢနနၢ်အီၤပသ့ၣ်ညါဘၣ်နီၣ်လီၤ။ ဝါသုးလၢခွံလၢယၤ အီၣ်တၢ်လၢအသးလိၤ ဝါစူၤခၢၣ်ဒီးလံထံး 170 လၢ်လၢ်ဝါအဖၢဂီၤ ထံခၢၣ်နံၤခၢၣ်အကျါ လၢ်ဝါစတ့လိာ်စၢအီၣ်တၢ် ထဲသိမိၢ်နီၣ် အကံၢ်စိၣ်ဂုတ်ထဲလၢခဲယီၤအဂၤ ခါလၢအလုၢ်လီၤအကၠီ ထဲစပြၢအီၤပသ့ၣ်ညါဘၣ်နီၣ်လီၤ။ ဘၣ်ဆၣ်စၢအဂၤဒီး ခိၣ်နၢ်လဖၣ်သ့ၣ်အီၤ သုးထါစပြၢအီၤဒိၣ် ထဲသိမိၢ်နီၣ်မွဲ မၤအါလီၤအဂၤပသ့ၣ်ညါဂီၤ ဝါသိမိၢ်ဒိၣ် ဃုာ်ဒီးမၤဝ့ၢ် လၢဘၣ်ဘၣ်အထၢအလီၢ်လီၤအကၠီ အူညံၣ်ရၢလီၤလၢ ဧရာဝတီ ထဲစပြၢအီၤဒိၣ်ပသ့ၣ်ညါဘၣ်နီၣ်လီၤ။ ထဲသိမိၢ်ဘိးဘၣ်တ့ၢ်ယၤဒီး လၢ်ဝါစပြၢဒိၣ် မွဲလၢ်ဝါဖၢ ကဟဲထီၣ်စိ လါဒံၣ်စဲဘၢၣ်မုၢ်လွံၢ်ထူၣ်နီၣ် သုးလၢ်လဖၣ်ယီၤ ကဘၣ်ဂုတ်ထဲလၢခဲနီၣ်အကၠီ လီၤထီၣ်ဝ့ၢ်လၢ်နၤ ဝါသိအဖုၣ်နီၣ် သ့ၣ်ညါဘၣ်ထံထံဆးဆးအ့ၣ်နီၣ်အဂၤ ပသ့ၣ်ညါဘၣ်ဒ်နီၣ်လီၤ။ ကဲစၢယီၤအ့ၣ်အထီၣ် လါယူၤ 19 သီအိၣ် ဝါသိလၢ်လဖၣ် ဂုတ်ထဲလၢခဲအဂၤ ထဲပဒိၣ်နီၣ် ခၢၣ်ပယါထဲခၢၣ်စး ကမံးတံာ်ဝ့ၢ်ဒီးအစၢ ဆီအီၣ်ကီၢ်မိၢ်ဖးဒိၣ်ဖၢ သုးခီစၢအီၤကစၢ အကံၢ်စိၣ်စၢဒိၣ် ကိးနံၤဒဲး တၢ်စၢဒၢစၢဂီၤ အကံၢ်အၢယၤအီၤနီၣ်အဂၤ ပသ့ၣ်ညါဘၣ်